ܐܣܩܝܠ، ܠܐܟܝܢ ܐܣܩܝܠ، ܠܫܢܐ ܣܘܪܝܝܐ، ܣܕܪܐ ܫܒܝܥܝܐ، ܕܪܫܐ ܩܕܡܝܐ، ܡܠܘܐܐ ܚܠܦܫܡܐ. ܡܘܚܒ̈ܝ، ܒܬ ܐܬܚ ܠܕܪܫܐ ܩܕܡܝܐ ܡܢ ܣܕܪܐ ܫܒܝܥܝܐ ܕܠܫܢܐ ܣܘܪܝܝܐ، ܝܠܗ ܚܠܦܫܡܐ. ܚܠܦܫܡܐ، ܒܬ ܐܬܚ ܚܠܦܫܡܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ، ܝܠܗ ܒܝܬ ܩܠܐ ܕܐܟܝ ܕܘܟܐ ܕܚܠܦܫܡܐ ܩܪܝܚܐ. ܫܡܐ ܩܪܝܚܐ، ܡܦܚܠܬܐ، ܠܐ ܚܠܦܫܡܐ ܩܪܝܚܐ. ܝܠܗ ܒܝܬ ܩܠܐ ܕܥܒܩ ܐܘ ܕܐܟܝ ܕܘܟܬܐ ܕܫܡܐ ܩܪܝܚܐ، الاسم الظاهر. ܝܥܢܝ مثال ܐܝܬܠܢ ܚܕ ܫܡܐ، ܐܘ ܚܠܦܫܡܐ ܝܗܘܐ ܫܒܘܩ ܕܗܘ ܫܡܐ. ܒܬ ܐܬܚ ܚܠܦܫܡܐ ܝܡܩܣܡ ܠܐܪܒܥܐ ܦܥܘ̈ܐ. ܐܕܫ̈ܐ، ܐܘ ܐܪܒܥܐ ܐܕܫ̈ܐ. ܚܠܦܫܡܐ ܝܡܩܣܡ ܐܪܒܥܐ ܐܕܫ̈ܐ. ܐܡܪܢ ܚܠܦܫܡܐ ܡܐ ܡܢܕܝ ܝܠܗ؟ ܝܠܗ ܒܝܬ ܩܠܐ ܕܐܟܝ ܕܘܟܐ ܕܫܡܐ ܩܪܝܚܐ، ܝܥܢܝ اسم الظاهر. ܒܬ ܐܬܚ ܚܠܦܫܡܐ ܚܘܛܛ ܠܗ، ܥܒܝܕ ܠܗ ܩܐ ܐܪܒܥܐ ܦܥܘ̈ܐ. ܚܠܦܫܡܐ ܩܕܡܝܐ، ܕܪܫܐ ܩܕܡܝܐ ܕܐܬܚ ܐܓܝ ܫܩܠܚ ܠܗ، ܝܠܗ ܚܠܦܫܡܐ ܡܐ ܡܢܕܝ؟ ܡܦܪܫܐ. ܡܦܪܫܐ. ܘܕܪܫܐ ܕܐܬܐ ܕܐܚܪܢܐ ܒܬ ܐܬܚ ܗܪ ܗܕܟ ܡܩܣܡ ܡܦܪܫܐ، ܘܡܢ ܒܬܪ ܗܕܟ ܒܬ ܐܬܚ ܠܣܘܝܣܐ. ܚܠܦܫܡܐ ܣܘܝܣܐ، ܘܗܪ ܗܕܟ ܒܬ ܐܬܚ ܚܠܦܫܡܐ ܡܫܐܠܢܐ، ܘܚܠܦܫܡܐ ܡܚܘܝܢܐ. ܐܢܐ أقسام ܐܕܫ̈ܐ، ܐܢܐ ܐܕܫ̈ܐ ܕܚܠܦܫܡܐ ܝܕܥܝ ܠܢ، ܝܠܗ ܚܠܦܫܡܐ ܡܦܪܫܐ، ܚܠܦܫܡܐ ܣܘܝܣܐ، ܚܠܦܫܡܐ ܡܫܐܠܢܐ، ܚܠܦܫܡܐ ܡܚܘܝܢܐ. ܒܬ ܐܬܚ ܐܓܝ ܫܩܠܚ ܚܠܦܫܡܐ ܡܦܪܫܐ. ܚܠܦܫܡܐ ܡܦܪܫܐ ܡܢ ܫܡܐ ܕܝܗ ܒܝܕܥܚ ܝܠܗ ܚܠܦܫܡܐ ضمير. ضمير ܕܡܐ ܡܢܕܝ؟ ܐܢܝ ܕܝܠܗ ܦܪܝܫܐ ܡܢ ܕܚܒܪܐ. ܐܢܝ ܕܝܠܗ ܦܪܝܫܐ ܡܢ ܕܚܒܪܐ. ܡܦܪܫܐ ܝܠܗ ܦܪܝܫܐ ܡܢ ܕܚܒܪܐ. ܕܝܗ ܒܬ ܐܬܚ ܚܠܦܫܡܐ ܡܦܪܫܐ ܝܡܩܣܡ ܠܬܠܬܐ ܦܪ̈ܨܘܦܐ ܡܘܚܒ̈ܝ. ܚܠܦܫܡܐ ܡܦܪܫܐ ܝܡܩܣܡ ܠܬܠܬܐ ܦܪ̈ܨܘܦܐ. ܩܡ ܥܕܢܐ ܩܡ ܚܕܪܢ جدول، ܩܕ ܠܐ ܒܠܓܢ ܪܒܐ ܐܦ جدول، ܩܡ ܒܘܬ ܗܕܟ ܩܡ ܥܒܕܢ ܚܠܦܫܡܐ ܡܦܪܫܐ ܝܡܩܣܡ ܬܠܬܐ ܦܪ̈ܨܘܦܐ. ܦܪܨܘܦܐ ܝܠܗ أشخاص، معنى ܕܝܗ، ܦܪܨܘܦܐ ܩܕܡܝܐ ܝܠܗ ܛܐ ܩܕܡܝܐ، ܗܘ ܕܝܠܗ ܐܟܐ ܟܣܠܝ، ܘܦܪܨܘܦܐ ܬܪܝܢܐ ܗܘ ܕܝܠܗ ܚܢܫܝ ܒܫܘܕܐ، ܘܦܪܨܘܦܐ ܬܠܝܬܝܐ ܗܘ ܕܝܠܗ رقيق ܒܥܪܒܝ ܕܐܡܪܝ ܠܗ غائب. ܚܠܦܫܡܐ ܡܦܪܫܐ ܡܢ ܡܩܣܡ ܦܪܨܘܦܐ ܩܕܡܝܐ ܘܬܪܝܢܐ ܘܬܠܝܬܝܐ، ܟܠ ܚܕ ܡܢ ܕܐܢܐ ܦܪ̈ܨܘܦܐ، ܟܠ ܚܕ ܡܢ ܐܢܐ ܦܪ̈ܨܘܦܐ ܩܕܡܝܐ ܘܬܪܝܢܐ ܘܬܠܝܬܝܐ ܝܡܩܣܡܝ ܠܚܕܢܝܐ ܘܣܓܝܐܢܝܐ، ܚܕܢܝܐ ܘܣܓܝܐܢܝܐ. ܡܘܚܒ̈ܝ، معنى ܕܚܕܢܝܐ ܝܠܗ ܒܥܪܒܝ مفرد، ܘܣܓܝܐܢܝܐ ܝܠܗ جمع، ܛܐ ܪܒܐ. ܝܥܢܝ ܚܕܢܝܐ ܝܠܗ ܛܐ ܚܕ ܘܣܓܝܐܢܝܐ ܝܠܗ ܛܐ ܪܒܐ. ܒܥܪܒܝ ܝܐܡܪܚ ܠܗ مفرد ܘܣܓܝܐܢܝܐ ܝܐܡܪܚ ܠܗ جمع. ܟܠ ܚܕ ܡܢ ܕܐܢܐ ܚܕܢܝܐ ܡܘܚܒ̈ܝ ܝܡܩܣܡ ܠܕܟܪܢܝܐ ܘܝܡܩܣܡ ܠܢܩܒܬܢܝܐ. ܟܠ ܚܕ ܡܢ ܕܐܢܐ، ܟܠ ܚܕ ܚܕܢܝܐ ܝܡܩܣܡ ܠܕܟܪܢܝܐ ܘܝܡܩܣܡ ܠܢܩܒܬܢܝܐ. ܕܟܪܢܝܐ معنى ܕܝܗ ܒܥܪܒܝ ܝܠܗ مذكر، ܘܢܩܒܬܢܝܐ ܝܠܗ مؤنث. ܕܟܪܢܝܐ ܝܠܗ مذكر ܘܢܩܒܬܢܝܐ ܝܠܗ مؤنث. ܝܥܢܝ ܕܟܪܐ ܛܐ ܐܘܪܙܐ ܘܢܩܒܬܢܝܐ ܝܠܗ ܛܐ ܢܩܒܐ. ܘܗܪ ܗܕܟ ܟܠ ܚܕ ܣܓܝܐܢܝܐ ܐܦ ܗܘ ܝܡܩܣܡ ܠܕܟܪܐ ܘܝܡܩܣܡ ܠܢܩܒܐ. ܡܪܝܐ ܐܠܗܐ ܗܘ ܠܚܠܝܩ ܠܗ ܟܠ ܡܢܕܝ على شكل ܐܘܪܙܐ ܘܢܩܒܐ. ܕܝܗ ܒܬ ܐܬܚ ܐܢܐ ܚܕܢܝܐ ܘܐܢܐ ܣܓܝܐܢܝܐ ܝܠܗ ܡܐ ܡܢܕܝ؟ ܛܐ ܕܟܪܐ ܘܛܐ ܢܩܒܐ ܟܠ ܚܕ ܡܢܗ. ܕܝܗ ܒܬ ܐܬܚ ܥܘܡܩܐ ܕܕܪܫܐ ܕܝܢ. ܕܝܗ ܒܬ ܐܬܚ ܐܚܢܝ ܝܠܗ ܦܪܨܘܦܐ ܐܟܐ. ܐܢܐ ܕܝܠܗ ܐܟܐ ܟܣܠܝ ܩܘܪܒܐ، ܩܪܝܒܐ، ܝܐܡܪܚ ܠܗ ܩܘܪܒܐ، ܠܐ ܩܪܐ ܐܢܐ ܩܘܪܒܐ، ܒܬ ܐܬܐ ܛܐ ܦܪܨܘܦܐ ܩܕܡܝܐ. ܒܬ ܕܐܕܐ ܐܚܢܝ ܚܕܢܝܐ ܕܟܪܢܝܐ، ܐܢܐ ܛܐ ܓܢܝ ܡܐ ܒܬ ܐܡܪܢ؟ ܒܬ ܐܡܪܢ ܐܢܐ. ܐܢܐ. ܐܘܐ ܐܢܐ ܕܘܟܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ. ܚܕܢܝܐ ܕܟܪܢܝܐ. ܐܘܐ ܝܠܗ ܛܐ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ. ܛܐ امتحان ܐܟܐ مطلوب ܡܢܘܟ ܒܣ ܐܝܐ ܐܢܐ ܡܐ ܡܢܕܝ ܝܠܗ؟ ܒܬ ܐܡܪܢ ܛܠܘܟ ܚܠܦܫܡܐ ܡܦܪܫܐ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ فراغ. ܡܕܝܢܘܟ ܐܪܒܥܐ فراغات، ܐܝ ܕܝܠܗ ܕܘܙ ܒܕܪܬܐ ܚܘܕܪܐ. ܐܝ ܕܝܠܗ ܕܘܙ ܒܕܪܬܐ ܚܘܕܪܐ. ܐܝܢܝ ܝܠܗ ܕܘܙ؟ ܝܠܗ ܐܢܐ. ܠܐ ܡܟܣ ܓܢܝ. ܝܠܗ ܚܘܪ ܚܠܦܫܡܐ ܡܦܪܫܐ. ܚܠܦܫܡܐ ܡܦܪܫܐ، موضوع ܕܝܢ ܝܠܗ ܚܠܦܫܡܐ ܡܦܪܫܐ ܦܪܨܘܦܐ ܩܕܡܝܐ، ܟܬܒܢ ܐܟܐ ܙܐ. موضوع ܕܝܢ ܕܐܕܝܘܡ ܝܠܗ ܚܠܦܫܡܐ ܡܦܪܫܐ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ. رأساً ܐܝܕܝ ܠܝ ܐܝܐ ܒܕܪܢܐ ܚܘܕܪܐ، ܕܪܢܐ ܚܘܕܪܐ. ܐܝܐ ܐܝܕܝ ܠܝ ܐܢܐ ܫܘܦܐ ܕܝܗ ܝܠܢ. ܕܝܗ ܒܚܫܒܚ ܐܢܝ ܐܢܐ ܝܘܢ ܢܩܒܬܢܝܐ. ܡܐ ܒܬ ܐܡܪܢ ܛܠܐ ܕܝܗ؟ ܐܢܐ ܢܩܒܬܢܝܐ ܡܢ ܕܐܢܐ ܡܐ ܦܝܫܢ؟ ܕܝ مثال ܐܢܐ ܗܘܢ ܒܪܬܐ، ܡܐ ܒܬ ܐܡܪܢ؟ ܗܪ ܒܬ ܐܡܪܢ ܐܢܐ. ܒܬ ܐܡܪܢ ܐܢܐ. ܐܢܐ ܝܠܗ ܛܐ ܕܟܪܢܝܐ ܘܐܢܐ ܗܪ ܝܠܗ ܛܐ ܢܩܒܬܢܝܐ. ܝܥܢܝ ܕܝܗ ܐܢܐ ܕܐܟܝ ܡܦܪܩܢ ܐܢܐ ܛܐ ܕܟܪܢܝܐ ܘܐܢܐ ܛܐ ܢܩܒܬܢܝܐ؟ ܕܝܗ ܒܬ ܐܕܟ ܐܚܢܝ ܕܪܚ ܠܗ ܐܢܐ ܚܘܕܪܐ. ܒܬ ܐܡܪܚ ܐܢܐ ܡܠܦܢܐ ܐܝܬܝ، ܐܢܐ ܝܘܢ ܡܠܦܢܐ. ܘܐܢ ܗܘܝܐ ܛܐ ܒܪܬܐ ܒܬ ܐܡܪܢ ܐܢܐ ܡܠܦܢܝܬܐ ܐܝܬܝ. ܡܠܦܢܐ ܦܝܫܐ ܡܠܦܢܝܬܐ. ܡܠܦܢܐ ܦܝܫܐ ܡܠܦܢܝܬܐ. ܥܕܢܐ ܕܐܡܪܢ ܡܠܦܢܝܬܐ ܦܝܫܐ ܐܝܐ ܐܢܐ ܢܩܒܬܢܝܐ، ܘܐܢ ܐܡܪܢ ܡܠܦܢܐ ܦܝܫܐ ܐܝܐ ܕܟܪܢܝܐ ܦܝܫܐ ܕܘܙ. ܝܥܢܝ ܢܩܒܬܢܝܐ ܡܢ ܕܐܢܐ ܡܐ ܦܝܫܐ؟ ܦܝܫܐ ܗܪ ܐܢܐ. ܕܟܪܢܝܐ ܡܢ ܕܐܢܐ ܡܐ ܦܝܫܐ؟ ܗܪ ܦܝܫܐ ܐܢܐ. ܕܝ ܐܟܐ ܟܡܐ مواضيع ܫܩܠܢ؟ ܬܠܬܐ مواضيع ܗܠ ܐܟܐ ܫܩܝܠܝ ܠܢ. ܘܩܕܡܝܬܐ ܝܠܗ ܚܠܦܫܡܐ ܡܦܪܫܐ ܕܘܟܐ ܕܝܗ ܡܐ ܡܢܕܝ ܝܠܗ، ܘܬܪܝ ܐܡܪܢܝ ܢܩܒܬܢܝܐ ܡܢ ܕܐܢܐ ܡܐ ܦܝܫܐ، ܘܬܠܬܐ ܕܟܪܢܝܐ ܡܢ ܕܐܢܐ ܡܐ ܦܝܫܐ. ܝܥܢܝ ܐܢܐ ܬܠܬܐ ܕܪ̈ܣܐ ܗܠ ܐܟܐ ܫܩܝܠܝ ܠܢ ܡܢ ܬܠܬܐ كلمات، ܐܢܐ ܬܠܬܐ ܕܪ̈ܣܐ ܫܩܝܠܝ ܠܢ ܐܟܐ. ܝܠܗ ܚܠܦܫܡܐ ܡܦܪܫܐ، ܘܝܠܗ ܕܟܪܢܝܐ، ܘܝܠܗ ܢܩܒܬܢܝܐ. ܕܝܗ ܗܪ ܗܕܟ ܒܬ ܐܕܟ ܐܚܢܝ ܣܓܝܐܢܝܐ ܡܢ ܕܐܢܐ ܡܐ ܦܝܫܐ؟ ܦܝܫܐ ܚܢܢ. ܣܓܝܐܢܝܐ ܡܢ ܕܐܢܐ ܡܐ ܦܝܫܐ؟ ܦܝܫܐ ܚܢܢ. ܣܓܝܐܢܝܐ ܡܢ ܕܐܢܐ ܡܐ ܦܝܫܐ؟ ܚܢܢ. ܕܝܗ ܒܬ ܐܕܟ ܐܚܢܝ ܐܢܐ ܘܬܪܝ ܪ̈ܒܝܢܐ ܐܚܪ̈ܢܐ ܝܘܚ ܟܠܝ ܐܟܐ، ܡܐ ܒܬ ܐܡܪܚ ܐܢܝ ܛܠܢܝ؟ ܒܬ ܐܡܪܚ ܛܠܢܝ ܬܠܬܢ جماعي ܡܘܚܕܕܐ، ܒܬ ܐܡܪܚ ܠܢ ܚܢܢ. ܐܪܒܥܐ ܪ̈ܒܝܢܐ ܝܘܚ ܟܠܝ ܐܟܐ، ܒܬ ܐܡܪܚ ܐܢܝ ܚܢܢ. ܕܝܘܚ ܟܠܝ ܐܟܐ ܟܣ ܥܒܕܐ ܐܢܐ ܐܘܪ̈ܙܐ، ܒܬ ܐܡܪܚ ܐܢܝ ܚܢܢ. ܚܢܢ ܕܐܟܝ ܝܕܥܢ ܬܘܝ ܛܐ ܐܘܪܙܐ؟ ܒܬ ܐܡܪܢ ܚܢܢ ܡܠܦܢ̈ܐ ܐܝܬܝܢ. ܚܢܢ ܡܠܦܢ̈ܐ ܐܝܬܝܢ. ܐܝܐ ܚܢܢ ܕܝܕܥܢ ܕܝܠܗ ܛܐ ܕܟܪܢܝܐ، ܛܡܐ ܡܠܦܢ̈ܐ ܝܠܗ ܣܓܝܐܢܝܐ ܘܝܠܗ ܕܟܪܢܝܐ، ܘلازم ܥܕܢܐ ܕܡܕܝܢ ܪܒܛܢ ܒܚܠܦܫܡܐ ܣܘܝܣܐ، ܫܠܫ ܩܝܠܗ ܚܠܦܫܡܐ ܣܘܝܣܐ ܫܝ، ܒܣ ܝܦܐ ܪܒܛܢ ܒܚܠܦܫܡܐ ܣܘܝܣܐ، ܐܝܬܝܢ ܝܐ ܦܬܚܐ ܘܢܘܢ. ܐܝܬܝܢ ܢܘܢ ܒܐܚܝܪ ܕܝܗ، ܛܐ ܕܝܕܥܢ ܕܝܠܗ ܚܢܢ ܛܐ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ ܘܣܓܝܐܢܝܐ ܝܠܗ ܫܝ، ܘܐܦ ܚܢܢ ܐܟܐ ܗܪ ܦܝܫܐ ܣܓܝܐܢܝܐ ܫܝ، ܝܘܕ ܘܢܘܢ، ܛܐ ܕܦܝܫܐ ܣܓܝܐܢܝܐ ܡܢ ܚܠܦܫܡܐ ܣܘܝܣܐ، ܪܒܛܚ ܠܗ ܐܒܐ ܛܐ ܕܦܬܚܡܐ ܕܝܢ ܗܘܐ ܕܘܙ. ܕܝܗ ܒܬ ܐܕܟ ܐܚܢܝ ܐܡܪܝ ܣܓܝܐܢܝܐ ܡܢ ܕܐܢܐ ܡܐ ܦܝܫܐ؟ ܦܝܫܐ ܐܢܐ. ܘܚܕܢܝܐ ܡܢ ܚܢܢ ܡܐ ܦܝܫܐ؟ ܦܝܫܐ ܐܢܐ. ܝܥܢܝ ܡܘܕܪܐ ܠܝ ܠܚܕܢܝܐ. ܣܓܝܐܢܝܐ ܡܘܕܪܐ ܠܝ ܠܚܕܢܝܐ، ܚܕܢܝܐ ܫܘ ܥܒܝܕܐ ܠܝ ܣܓܝܐܢܝܐ. ܒܬ ܐܕܟ ܚܕ ܡܢܕܝ مهم ܛܐ امتحان ܡܐ ܡܕܝܢܘܟ ܒܒܝ؟ ܡܕܝܢ ܛܠܘܟ ܫܘܦܐ ܕܚܢܢ ܕܐܟܝ ܝܠܗ. ܝܠܗ ܚܠܦܫܡܐ ܡܦܪܫܐ، ܠܐ ܡܟܣ ܓܢܝ ܒܒ. ܚܠܦܫܡܐ ܡܦܪܫܐ ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ. ܐܡܪܝ ܦܪܨܘܦܐ ܩܕܡܝܐ، ܦܪܨܘܦܐ ܩܕܡܝܐ، ܣܓܝܐܢܝܐ ܕܟܪܢܝܐ، رأسا ܦܝܫܐ ܚܕ. ܐܝܢܝ ܕܪܢܓ ܦܬܚܡܐ؟ ܕܪܢܓ ܦܬܚܡܐ ܚܢܢ. ܫܘܦܐ ܕܚܢܢ ܚܕ ܢܩܠܐ ܐܚܪܝܬܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ، ܣܓܝܐܢܝܐ ܕܟܪܢܝܐ. ܣܓܝܐܢܝܐ ܕܟܪܢܝܐ. ܢܩܒܬܢܝܐ ܡܢ ܕܚܢܢ ܡܐ ܦܝܫܐ؟ ܦܝܫܐ ܚܢܢ. ܐܘ ܝܡܨܚ ܐܡܪܚ ܣܓܝܐܢܝܐ ܡܢ ܕܐܢܐ ܡܐ ܦܝܫܐ؟ ܦܝܫܐ ܚܢܢ. ܐܝܐ ܚܢܢ ܡܐܝܟܐ ܐܬܐ ܠܗ ܡܘܚܒ̈ܝ؟ ܐܝܕܐ ܝܠܗ ܐܢ ܗܘܚ ܬܠܬܐ ܪ̈ܒܝܬܐ، ܬܠܬܐ ܡܠܦܢܝܬ̈ܐ، ܐܟܐ ܐܢܐ ܘܬܪܝ ܡܠܦܢܝܬ̈ܐ ܐܚܪ̈ܢܐ حساب ܐܢܐ ܒܪܬܐ، ܒܬ ܐܡܪܚ ܠܝ ܛܠܢ ܚܢܢ. ܒܬ ܐܡܪܚ ܛܠܢ ܚܢܢ ܝܠܗ ܛܪܒܐ، ܘܐܢܝ ܕܝܠܗ ܐܟܐ ܦܪܨܘܦܐ ܩܕܡܝܐ ܕܝܠܗ ܩܪܝܒܐ ܕܝܠܗ ܐܢܝ ܕܝܠܗ ܡܗܡܙܘܡܐ ܕܝܠܗ ܡܟܘܒܐ ܝܠܗ ܐܢܐ ܒܬ ܐܡܪܚ ܠܝ ܝܠܗ ܚܢܢ. ܒܬ ܐܡܪܢ ܕܟܪܢܝܐ ܡܢ ܕܚܢܢ ܗܪ ܦܝܫܐ ܚܢܢ، ܘܚܕܢܝܐ ܡܢ ܕܚܢܢ ܗܪ ܦܝܫܐ ܚܢܢ. ܕܐܟܝ ܡܦܪܩܢ ܚܢܢ ما بين ܕܐܘܪܙܐ ܘܢܩܒܐ، ܕܟܪܐ ܘܢܩܒܐ، ܢܩܒܬܢܝܐ؟ ܒܬ ܐܡܪܢ ܚܢܢ ܡܠܦܢܐ ܐܝܬܝܢ. ܚܢܢ ܡܠܦܢܐ ܐܝܬܝܢ. ܡܠܦܢܐ ܦܝܫܠܗ ܡܠܦܢܐ. ܡܠܦܢܐ ܦܝܫܠܗ ܡܠܦܢܐ، ܛܐ ܚܕ ܦܝܫܠܗ ܛܪܒܐ. ܐܝܬܝܢ ܕܝܕܥܚ ܢܝܬܝܠܗ ܬܐ ܣܓܝܐܢܝܐ. ܐܝܬܝܢ ܝܐ ܘܢܘܢ ܝܦܚ ܚܠܦ ܫܡܐ ܣܘܝܣܐ، ܪܒܛܚ ܠܗ ܡܢ ܕܚܠܦ ܫܡܐ ܡܦܪܫܐ، ܬܐ ܕܦܝܫܐ ܦܬܚܡܐ ܡܘܬܪܢܐ. ܬܐ ܕܦܝܫܐ ܦܬܚܡܐ ܡܘܬܪܢܐ لازم ܐܢ ܝܦܚ ܕܗܘ ܦܬܚܡܐ ܕܘܙ، ܐܣܪܚ ܠܗ ܚܠܦ ܫܡܐ ܣܘܝܣܐ ܘܚܠܦ ܫܡܐ ܡܦܪܫܐ ܒܚܕܕܐ، ܬܐ ܕܦܝܫܐ ܦܬܚܡܐ ܡܘܬܪܢܐ. ܕܐܡܪܚ ܚܢܢ ܡܠܦܢܐ ܐܝܬܝܢ. ܐܝܐ ܚܢܢ ܐܝܟܐ ܝܠܗ؟ ܝܠܗ ܕܟܪܢܝܐ ܣܓܝܐܢܝܐ. ܡܐܝܟܐ ܝܕܥ ܠܝ؟ ܩܡ ܡܠܦܢܐ. ܩܡ ܡܠܦܢܐ. ܫܘܦܐ ܕܐܝܐ ܚܢܢ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܫܘܦܐ ܕܝܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ، ܣܓܝܐܢܝܐ ܕܟܪܢܝܐ. ܣܓܝܐܢܝܐ ܕܟܪܢܝܐ. ܣܓܝܐܢܝܐ ܕܟܪܢܝܐ. مطلوب ܡܢܘܟ ܓܘ امتحان ܡܐ ܡܕܝܢ؟ ܕܐܡܪܢ ܛܠܘܟ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ، ܣܓܝܐܢܝܐ ܕܟܪܢܝܐ، فراغ ܡܐ ܒܕܪܬ ܓܘ ܕܝܗ؟ ܕܪܬ ܓܘ ܕܝܗ ܢܩܒܬܢܝܐ. ܡܘܚܒ̈ܝ، ܗܪ ܗܕܟ ܕܐܡܪܚ ܚܢܢ ܛܐ ܢܩܒܬܢܝܐ، ܕܐܟܝ ܝܕܥܚ ܢܝܬܝܠܗ ܛܐ ܢܩܒܬܢܝܐ؟ ܕܐܡܪܢ ܐܟܐ ܚܢܢ ܡܠܦܢܐ ܐܝܬܝܢ، ܐܟܐ ܒܬ ܐܡܪܚ ܚܢܢ ܡܠܦܢܝܬܐ. ܡܠܦܢܐ ܦܝܫܐ ܡܠܦܢܝܬܐ، ܘܐܟܐ ܡܠܦܢܝܬܐ ܦܝܫܠܗ ܡܠܦܢܝܬ̈ܐ. ܛܐ مفرد ܗܘܝܐ، ܐܝ ܦܝܫܐ ܛܐ جمع، ܐܝ ܛܐ ܚܕܢܝܐ ܗܘܐ، ܐܝ ܦܘܠܚ ܠܗ ܣܓܝܐܢܝܐ، ܦܝܫܐ ܚܢܢ ܡܠܦܢܝܬ̈ܐ ܐܝܬܝܢ. ܐܝܬܝܢ ܝܐ ܦܬܚܐ ܠܢܘܢ ܛܐ ܡܐ؟ ܬܐ ܕܐܣܪܚ ܠܗ ܚܠܦ ܫܡܐ ܡܦܪܫܐ ܘܣܘܝܣܐ ܒܚܕ ܡܚܕܕܐ، ܬܐ ܕܦܬܚܡܐ ܕܝܗ ܗܘܐ ܦܬܚܡܐ ܡܘܬܪܢܐ. ܕܗܘܐ ܦܬܚܡܐ ܡܘܬܪܢܐ. ܕܝܗ ܐܟܐ ܫܘܦܐ ܕܐܝܐ ܚܢܢ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܕܐܡܪܢ مثال ܚܢܢ ܡܠܦܢܝܬ̈ܐ ܐܝܬܝܢ. ܐܝܐ ܚܢܢ ܫܘܦܐ ܕܝܗ ܡܐ ܒܬ ܗܘܐ؟ ܝܠܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ، ܣܓܝܐܢܝܐ ܢܩܒܬܢܝܐ. ܣܓܝܐܢܝܐ ܢܩܒܬܢܝܐ. ܐܝܐ ܦܪܨܘܦܐ ܩܕܡܝܐ ܚܠܨܠܢ ܡܢ ܕܝܗ. ܐܝܐ ܦܪܨܘܦܐ ܩܕܡܝܐ ܚܠܨܠܢ ܡܢ ܕܝܗ. ܕܝܗ ܒܬ ܥܒܕܚ ܢܝ ܦܪܨܘܦܐ ܬܪܝܢܐ، ܐܘ ܕܝܠܗ ܒܘܫ ܗܘܕܚ ܡܢܝ، ܠܐ ܕܝܠܗ ܩܘܪܒܝ ܘܠܐ ܕܝܠܗ ܪܚܩܐ. ܠܐ ܕܝܠܗ ܩܘܪܒܝ ܘܠܐ ܕܝܠܗ ܪܚܩܐ، ܝܠܗ ܦܪܨܘܦܐ ܬܪܝܢܐ. ܝܠܗ ܦܪܨܘܦܐ ܬܪܝܢܐ. ܐܡܪܢ ܐܢܐ ܚܢܢ ܦܪܨܘܦܐ ܩܕܡܝܐ. ܕܝܗ ܒܬ ܥܒܕܚ ܢܝ ܦܪܨܘܦܐ ܬܪܝܢܐ، ܐܘ ܐܢܐ مصور ܗܘܠ ܐܟܐ ܟܣܠܝ، ܡܐ ܒܬ ܐܡܪܢ ܛܠ ܕܝܗ؟ ܠܐ ܝܠܗ ܪܚܩܐ ܡܢܝ ܘܠܐ ܝܠܗ ܩܘܪܒܐ ܡܢܝ، ܒܬ ܐܡܪܢ ܛܠ ܕܝܗ ܐܢܬ. ܐܢܬ ܐܘܪܙܐ ܝܠܗ ܙܐ، ܐܢܬ. ܐܢܬ. ܐܘܐ ܐܝܕܝ ܠܝ ܐܢܬ، ܝܠܗ ܛܐ ܕܗܘ ܐܟܐ ܕܝܠܗ ܗܘܕܚ ܡܢܝ، ܠܐ ܝܠܗ ܐܢܐ ܕܝܢ ܡܟܘܒܐ، ܘܠܐ ܝܠܗ ܐܘ ܕܝܠܗ غائب ܕܝܠܗ ܪܚܩܐ ܕܠܐ ܝܠܗ ܐܟܐ، إذن ܗܘ ܒܚܙܝܐ ܝܠܗ ܠܐܟܐ ܩܘܪܒܝ، ܒܢ ܡܪܐ ܛܠ ܕܝܗ ܐܢܬ. ܐܢܬ. ܫܘܦܐ ܕܐܢܬ ܡܐ ܡܢܕܝ ܝܠܗ؟ ܝܠܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܚܕܢܝܐ ܕܟܪܢܝܐ. ܝܠܗ ܫܘܦܐ ܕܐܢܬ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܚܕܢܝܐ ܕܟܪܢܝܐ. ܡܐ ܡܥܢܝܐ ܕܐܘܐ ܚܒܪܐ ܕܐܢܐ ܐܡܪܝ؟ ܝܠܗ ܚܠܦ ܫܡܐ ܡܦܪܫܐ، ܦܪܝܫܐ. ܐܗܐ ܒܓܢܗ ܝܠܗ، ܦܪܝܫܐ ܝܠܗ ܡܢ ܕكلمة، ܠܐ ܝܠܗ ܐܣܝܪܬܐ ܒكلمة. ܝܠܗ ܦܪܨܘܦܐ ܬܪܝܢܐ، ܦܪܨܘܦܐ ܗܘ ܕܝܠܗ ܠܐ ܪܚܩܐ ܡܢܝ ܘܠܐ ܩܘܪܒܐ ܡܢܝ. ܚܕܢܝܐ ܛܐ ܚܕ، ܚܕܢܝܐ ܛܐ ܚܕ، ܘܕܟܪܢܝܐ ܛܐ ܐܘܪܙܐ. ܘܕܟܪܢܝܐ ܛܐ ܐܘܪܙܐ. ܐܝܦܢ ܕܪܢ ܐܢܬ ܟܐ ܦܬܚܡܐ ܡܘܬܪܢܐ، ܕܐܡܪܢ ܐܢܬ ܡܠܦܢܐ ܐܝܬܟ. ܐܢܬ ܡܠܦܢܐ ܐܝܬܝܗܝ. ܐܢܬ ܡܠܦܢܐ ܐܝܬܝܗܝ. ܐܢܬ، ܗܘܠܗ ܕܒܩܐ ܚܕ ܫܘܦܐ، ܡܠܦܢܐ ܝܠܗ ܛܐ ܚܕ، ܐܢܬ ܡܠܦܢܐ ܐܝܬܝܗܝ، ܝܦܐ ܝܘܕ، ܟܦ ܡܬܘܢܐ ܒܐܚܝܪ ܕܝܗ، ܛܐ ܕܡܐ ܡܢܕܝ، ܛܐ ܕܐܝܐ ܦܝܫܐ ܚܠܦܫܡܐ ܡܦܪܫܐ ܘܚܠܦܫܡܐ ܣܒܝܣܐ، ܐܣܪܚ ܠܗ ܒܚܕܕܐ ܡܘܚܒ̈ܝ. ܐܗܐ ܫܘܦܐ ܕܝܗ ܐܡܪܝ ܒܬ ܐܡܪܢ ܕܐܟܝ ܡܕܝܢܘܟ، ܒܬ ܐܡܪܢ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܚܕܢܝܐ، ܕܟܪܢܝܐ، فراغ، ܒܕܪܐ ܕܦܪܚܐ، ܦܬܚܡܐ ܡܘܬܪܢܐ، ܐܢܬ. ܐܘ غير سؤال ܝܡܨܢ ܡܕܝܢ ܛܠܘܟ، ܒܬ ܐܡܪܢ فراغ، ܡܠܦܢܐ ܐܝܬܝܟ. ܒܐܝܐ ܟܦ، ܐܚܝܪ ܕܝܗ ܕܐܡܪܝ ܐܝܬܝܗܝ، ܒܐܝܐ ܟܦ ܐܢܬ ܠܝܬ ܠܘܟ خيار ܐܚܪܢܐ، ܐܠܐ ܡܬܘܬ ܐܢܬ ܓܘܗ. ܐܠܐ ܐܢܬ ܡܬܘܬ ܓܘܗ ܕܝܗ ܣܒܒ ܐܝܐ ܟܦ ܝܠܗ ܚܠܦܫܡܐ ܣܒܝܣܐ، ܦܪܨܘܦܐ ܬܪܝܢܐ، ܚܕܢܝܐ، ܕܟܪܢܝܐ، لازم ܝܦܐ ܐܝܐ ܡܬܘܬ ܫܟ فراغ ܕܝܘܟ ܡܘܚܒ̈ܝ. لازم ܝܦܐ ܐܣܝܪܐ ܠܘܟ. ܐܢ ܠܐ ܐܡܪ ܗܘܐ ܐܝܬܝܗܝ، ܝܡܨܬ ܗܘܐ ܟܠ ܡܢܕܝ ܡܬܘܬ، ܡܬܘܬ، ܒܣ ܕܐܢܬ ܐܡܪ ܐܝܬܝܗܝ، رأساً ܝܦܐ ܡܬܘܬ ܡܐ ܡܢܕܝ ܓܘܗ ܕܝܗ ܐܢܬ. ܐܢܬ. ܕܐܟܝ ܥܒܕܚ ܠܗ ܛܐ ܢܩܒܬܢܝܐ. ܗܪ ܐܢܬ ܩܪܢ، ܗܪ ܐܢܬ. ܐܢܬ، ܐܢܬ. ܒܣ ܝܦܐ ܗܘ ܫܘܚܠܦܐ ܓܘܗ ܕܝܗ ܕܝܠܗ ܐܝܡܢ ܝܠܗ ܛܐ ܐܘܪܙܐ ܘܐܝܡܢ ܝܠܗ ܛܐ ܢܩܒܐ. ܐܢܬ، ܟܬܒܢ ܗܪ ܐܢܬ ܡܘܚܒ̈ܝ. ܒܣ ܡܐ ܐܝܐ ܝܘܕ ܡܙܝܕܢ ܒܕܝܗ ܕܝܕܥܢ ܐܝܐ ܝܠܗ ܝܘܕ ܢܩܒܐ. ܐܝܐ ܝܠܗ ܝܘܕ ܢܩܒܐ ܛܐ ܕܝܕܥܢ ܕܝܠܗ ܛܐ ܒܪܬܐ. ܩܪܝܢܐ ܒܩܪܢ ܐܢܐ ܕܝܠܗ ܚܝܪ ܒܕܝܗ، ܒܩܪܢ ܐܢܬ ܘܐܢܬ. ܒܣ ܕܐܢ ܟܬܒܢ ܐܢܬ ܚܘܪܚܐ ܦܨܠܐ ܝܠܗ ܘܝܘܕ ܗܘܢ ܡܙܘܕܐ ܠܗ ܒܕܝܗ. ܝܘܕ ܗܘܢ ܡܙܘܕܐ ܠܗ ܒܕܝܗ. ܕܟܪܢܝܐ ܡܢ ܕܐܢܬ ܡܐ ܦܝܫܐ؟ ܗܪ ܐܢܬ. ܘܢܩܒܬܢܝܐ ܡܢ ܕܐܢܬ ܡܐ ܦܝܫܐ؟ ܗܪ ܦܝܫܐ ܐܢܬ. ܒܣ ܐܟܐ ܡܐ ܡܢܕܝ؟ ܐܝܐ ܝܘܕ ܡܙܝܕܢ ܒܕܝܗ. ܐܝܐ ܝܘܕ ܡܙܝܕܢ ܒܕܝܗ. ܒܣ في حالة ܕܪܢ ܟܐ ܦܬܚܡܐ ܡܘܬܪܢܐ، ܪܒܐ ܫܘܚܠܦܐ ܒܬ ܗܘܐ. ܐܡܪܝ ܐܢܬ ܡܠܦܢܐ ܐܝܬܝܗܝ. ܒܬ ܐܡܪܢ ܐܟܐ ܡܐ ܒܬ ܐܡܪܢ؟ ܗܪ ܩܪܝܢܐ ܕܝܗ ܒܩܪܢ ܐܢܬ، ܒܩܪܢ ܡܠܦܢܝܬܐ ܐܝܬܝܟ. ܐܝܬܝܟ، ܟܦ ܘܝܘܕ ܒܚܪܬܐ ܕܝܗ. ܟܦ ܘܝܘܕ ܒܚܪܬܐ ܕܝܗ، ܐܝܐ ܝܘܕ ܕܠܐ ܩܪܝܐ ܐܝܬܝܟ، ܐܝܐ ܡܐ ܡܢܕܝ ܝܠܗ؟ ܐܦ ܐܝ ܗܪ ܝܠܗ ܛܐ ܢܩܒܬܢܝܐ. ܚܠܦܫܡܐ ܣܒܝܣܐ، ܐܝܐ ܝܘܕ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܐܝܐ ܝܘܕ ܝܠܗ ܐܦ ܐܝ ܝܘܕ ܢܩܒܬܢܝܐ ܕܝܠܗ ܛܐ ܐܢܐ ܕܐܟܝ ܕܐܡܪܝ ܝܘܡܐ ܛܠܝܚ ܫܠܡܐ ܠܟܝ، ܫܠܡܐ ܠܟܝ، ܝܘܕ ܠܐ ܡܒܩܪܝܐ ܝܠܗ ܡܪܝܡ ܡܠܝܬܐ ܛܝܒܘܬܐ ܘܡܪܝܐ ܥܡܟܝ ܘܒܪܝܟܬܐ ܒܢܫ̈ܐ. ܕܝܗ ܒܬ ܗܕܟܢܝ ܐܢܬ، ܕܝܗ ܒܬ ܗܕܟܢܝ ܐܢܬ ܕܥܒܕܚ ܠܗ ܣܓܝܐܢܝܐ. ܕܟܪܢܝܐ، ܝܦܐ ܗܘܝܐ ܒܕܟܪܢܝܐ ܘܢܩܒܬܢܝܐ ܡܢ ܕܢܩܒܬܢܝܐ. ܠܐ ܡܨܢ رأساً ܐܢܬ ܛܐ ܐܘ ܕܟܪܢܝܐ ܡܘܚܒ̈ܝ، ܥܒܕܢ ܐܢܬ ܛܐ ܢܩܒܬܢܝܐ ܣܓܝܐܢܝܐ. لازم ܐܢܬ ܕܟܪܢܝܐ ܦܝܫܐ ܛܐ ܕܟܪܢܝܐ ܘܢܩܒܬܢܝܐ ܦܝܫܐ ܛܐ ܢܟܪܢܝܐ. ܐܢ ܐܝܬܠܝ ܚܕ ܣܡܠܬܐ ܕܐܣܩܢ ܒܒܠܓܪܐ، لازم ܝܦܐ خطوة خطوة ܐܣܩܢ ܛܐ ܕܠܐ ܢܦܠܢ، ܛܐ ܕܠܐ ܓܪܛܢ. كلمة ܐܢܬ ܡܘܚܒ̈ܝ ܕܥܒܕܢ ܣܓܝܐܢܝܐ ܦܝܫܐ ܐܬܘܢ. ܐܬܘܢ. ܐܢܬ ܦܝܫܠܗ ܐܬܘܢ. ܣܓܝܐܢܝܐ ܡܢ ܕܐܢܬ ܡܐ ܦܝܫܐ؟ ܦܝܫܐ ܐܬܘܢ. ܚܕܢܝܐ ܡܢ ܕܐܬܘܢ ܡܐ ܦܝܫܐ؟ ܦܝܫܐ ܐܢܬ. ܗܕܟܐ ܡܕܝܢ ܚܕܢܝܐ ܡܢ ܕܐܢܐ ܐܡܪܐ ܠܝ، ܣܓܝܐܢܝܐ ܡܢ ܕܐܢܐ ܐܡܪܐ ܠܝ، ܐܢܐ ܡܐ ܕܪܬܢ فراغات، ܟܠܗ أسئلة ܕܝܘܟ ܡܢ ܕܐܢܐ ܡܕܝܢ ܡܘܚܒ̈ܝ. ܐܬܘܢ، ܥܒܕ ܠܗ ܠܝ ܚܕܢܝܐ، ܡܐ ܦܝܫܐ؟ ܦܝܫܐ ܐܢܬ. ܐܢܬ ܚܕܢܝܐ ܝܠܗ، ܥܒܕ ܠܗ ܠܝ ܣܓܝܐܢܝܐ، ܡܐ ܦܝܫܐ؟ ܦܝܫܐ ܐܬܘܢ. ܐܢܬ ܕܟܪܢܝܐ، ܥܒܕ ܠܗ ܠܝ ܢܩܒܬܢܝܐ، ܦܝܫܐ ܗܪ ܐܢܬ ܝܘܕ ܒܚܪܬܐ ܕܝܗ. ܕܝܗ ܐܬܘܢ ܫܘܦܐ ܕܝܗ ܐܟܐ ܡܐ ܡܢܕܝ ܝܠܗ ܕܡܕܝܢܐ ܛܐ امتحان، ܕܐܡܪܢ ܛܠܘܟ ܡܘܚܒ̈ܝ، ܚܠܦܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ، ܦܪܨܘܦܐ ܬܪܝܢܐ ܡܦܓܠܬܐ، ܣܓܝܐܢܝܐ، ܕܟܪܢܝܐ. ܠܐ ܡܟܣ ܓܢܝ ܐܡܪܝ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܣܓܝܐܢܝܐ، ܕܟܪܢܝܐ. ܩܡܝܢܐ ܒܬܪ ܚܕܕܐ، ܒܬܪ ܚܕܕܐ، ܒܬܪ ܚܕܕܐ. ܠܐ ܡܟܣ ܓܢܝ ܐܡܝܪ ܠܗ ܟܠ ܡܢܕܝ ܝܠܗ ܩܢܘܢ، ܒܩܢܘܢ ܬܐܣܬ ܒܕܝܗ. ܐܢ ܩܢܘܢܐ ܦܠܛ ܡܓܘ ܕܝܗ، ܐܝܐ ܚܠܛܬ ܐܬܝ. ܡܘܚܒ̈ܝ، ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܣܓܝܐܢܝܐ، ܕܟܪܢܝܐ ܐܬܘܢ. ܐܬܘܢ ܒܕܪܢ ܠܝ ܦܘܠܚܢܐ، ܐܬܘܢ ܡܠܦܢ̈ܐ ܐܝܬܝܟܘܢ. ܟܘܢ، ܠܐ، ܟܘܢ، ܟܦ ܘܘ ܢܘܢ. ܐܝܐ ܟܦ ܘܘ ܢܘܢ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܚܠܦܫܡܐ ܣܘܝܣܐ. ܝܠܗ ܚܠܦܫܡܐ ܣܘܝܣܐ. ܦܪܨܘܦܐ ܬܪܝܢܐ. ܦܪܨܘܦܐ ܬܪܝܢܐ، ܣܓܝܐܢܝܐ ܕܟܪܢܝܐ، ܠܙܡ ܝܦܣܪܚ ܠܗ، ܗܪ ܡܪܐ، ܠܙܡ ܝܦܣܪܚ ܠܗ ܚܠܦܫܡܐ ܣܘܝܣܐ ܘܡܦܪܫܐ ܡܘܚܕܕܐ، ܩܕ ܦܝܫܐ ܦܘܠܚܢܐ ܡܘܬܪܢܐ. ܐܬܘܢ ܡܠܦܢ̈ܐ ܐܝܬܝܟܘܢ. ܕܪܫܐ ܕܒܝܕܥܝܐ ܗܪ ܡܒܬܪ ܕܐܘܐ ܒܕܐܕܢ ܡܚܙܢܘܟ ܕܐܟܝ ܝܠܗ ܚܠܦܫܡܐ ܣܘܝܣܐ ܘܫܩܠܢ ܚܠܦܫܡܐ ܡܦܪܫܐ، ܕܪܣ ܕܪܫܐ ܕܒܝܕܥܝܐ ܒܫܩܠܚ ܠܗ ܣܘܝܣܐ. ܕܐܟܝ ܕܝܐܡܪܢ طلاب ܕܝܢ ܣܦܝܣܐ. ܐܝ، ܚܠܦܫܡܐ ܣܦܝܣܐ، ܠܐ طلاب ܣܦܝܣܐ، ܦܓܠܬܐ. ܕܐܟܝ ܕܝܐܡܪܢ ܚܠܦܫܡܐ ܣܦܝܣܐ، ܐܝ، ܚܠܛ ܠܝ، ܕܪܝ ܠܗ ܕܝܐ، ܕܝ. ܝܠܐ ܒܬ ܥܒܕܚ ܢܝ ܐܬܘܢ، ܒܬ ܥܒܕܚ ܠܗ ܛܐ ܢܩܒܬܢܝܐ. ܡܐ ܦܝܫܐ ܡܘܚܒ̈ܝ؟ ܦܝܫܐ ܐܬܝܢ. ܢܩܒܬܢܝܐ ܡܢ ܕܐܬܘܢ ܦܝܫܐ ܐܬܝܢ. ܪܒܐ ܒܢܬ̈ܐ ܗܘ ܠܗ ܬܡܐ ܚܕ ܝܬܝܒܐ، ܡܐ ܒܬ ܐܡܪܢ ܛܠܐ ܕܝܗ؟ ܒܬ ܐܡܪܢ ܐܬܘܢ، ܐܬܝܢ. ܪܒܐ ܐܘܪ̈ܙܐ ܗܘ ܠܗ ܝܬܝܒܐ ܬܡܐ ܚܕ، ܡܐ ܒܬ ܐܡܪܢ ܠܗ؟ ܒܬ ܐܡܪܢ ܠܗ ܐܬܘܢ. ܝܬܝܒܐ ܬܡܐ ܚܕ، ܐܡܪܝ ܝܬܝܒܐ ܬܡܐ ܚܕ، ܒܢܬ̈ܐ ܝܬܝܒܐ ܬܡܐ ܚܕ. ܐܬܘܢ، ܐܬܝܢ. ܒܬ ܐܡܪܢ ܢܩܒܬܢܝܐ ܡܢ ܕܐܬܘܢ ܡܐ ܦܝܫܐ؟ ܦܝܫܐ ܐܬܝܢ. ܘܕܟܪܢܝܐ ܡܢ ܕܐܬܝܢ ܡܐ ܦܝܫܐ؟ ܦܝܫܐ ܐܬܘܢ. ܣܓܝܐܢܝܐ ܡܢ ܕܐܬ ܡܐ ܦܝܫܐ ܡܘܚܒ̈ܝ؟ ܐܬ ܝܘܕ ܒܚܪܕܐ رأساً ܒܬ ܥܒܕܬ ܐܬܝܢ. رأساً ܒܬ ܥܒܕܬ ܐܬܝܢ. ܠܐ ܡܨܚ ܢܝ ܚܝܪ ܕܐܝ ܐܠܐ ܣܓܝܐܢܝܐ ܡܢ ܕܐܬ ܝܘܕ ܒܚܪܕܐ ܕܝܬ ܠܗ ܩܪܝܐ، ܝܠܗ ܐܬܝܢ. ܛܐ ܡܐ ܐܝܐ ܝܘܕ ܠܐ ܩܪܐ ܠܗ؟ ܝܠܗ ܝܕܝܕܐ ܒܐܚܝܪ ܕكلمة ܘܩܕܡ ܡܢܗ ܕܝܗ ܫܠܝܬܐ، ܒܘܬ ܗܕܟ ܐܝܐ ܝܘܕ ܠܐ ܩܪܝܐ ܡܘܚܒ̈ܝ. ܐܝܕܢ ܡܐ ܚܡܬ ܗܘܠܗ ܚܕ، ܕܝܕܥܚ ܢܝ ܕܝܠܗ ܒܣ ܛܐ ܒܪܬܐ. ܫܘܦܐ ܕܐܬܝܢ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܦܪܨܘܦܐ ܬܪܝܢܐ، ܣܓܝܐܢܝܐ، ܢܩܒܬܢܝܐ، ܣܓܝܐܢܝܐ، ܢܩܒܬܢܝܐ ܫܘܦܐ ܕܝܗ. ܕܝܗ ܐܬܝܢ ܒܕܪܚ ܠܗ ܦܘܠܚܢܐ ܡܘܬܪܢܐ، ܡܐ ܒܬ ܐܡܪܚ ܢܝ؟ ܒܬ ܐܡܪܚ ܢܝ ܐܬܝܢ ܡܠܦܢܝܬ̈ܐ ܐܝܬܝܟܝܢ. ܐܬܝܢ ܡܠܦܢܝܬ̈ܐ ܐܝܬܝܟܝܢ. ܐܝܬܝܟܝܢ. ܐܬܝܢ ܡܠܦܢܝܬ̈ܐ ܐܝܬܝܟܝܢ. ܐܟܐ ܝܠܗ ܦܘܠܚܢܐ ܡܘܬܪܢܐ، ܫܘܦܐ ܕܝܗ ܡܢܕܪܫ ܡܪܝ ܒܬ ܐܡܪܢ ܛܦܪܐ ܛܠܘܟ، ܡܐ ܒܬ ܐܡܪܢ؟ ܒܬ ܐܡܪܢ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܣܓܝܐܢܝܐ، ܢܩܒܬܢܝܐ، فراغ، ܕܪܬ ܓܘ ܕܝܗ ܐܬܝܢ. ܐܬܝܢ ܕܪܝ ܠܗ ܠܝ ܦܘܠܚܢܐ ܡܘܬܪܢܐ، ܐܡܪܢ ܐܬܝܢ ܡܠܦܢ̈ܐ ܐܝܬܝܟܝܢ. ܐܝܬܝܟܝܢ. ܕܐܕܐ ܚܕ ܢܩܠܐ ܐܚܪܬܐ، ܐܬ ܦܝܫܐ ܐܬܘܢ. ܣܓܝܐܢܝܐ ܡܢ ܕܐܬ ܦܝܫܐ ܐܬܘܢ، ܘܣܓܝܐܢܝܐ ܡܢ ܕܐܬ ܝܘܕ ܒܚܪܕܐ ܕܠܐ ܩܪܝܐ ܦܝܫܐ ܐܬܝܢ. ܦܝܫܐ ܐܬܝܢ. ܘܗܪ ܗܕܟ ܐܝܬܠܢ ܕܟܪܢܝܐ، ܢܩܒܬܢܝܐ ܡܢ ܕܐܬ ܦܝܫܐ ܐܬ، ܘܣܓܝܐܢܝܐ، ܢܩܒܬܢܝܐ ܡܢ ܕܐܬܘܢ ܦܝܫܐ ܐܬܝܢ. ܕܝܗ ܒܬ ܥܒܕܚ ܢܝ ܠܦܪܨܘܦܐ ܬܠܝܬܝܐ ܡܘܚܒ̈ܝ، ܒܬ ܥܒܕܚ ܢܝ ܐܘܐ ܚܕ ܝܠܗ ܪܚܐ ܗܘܠ ܬܡܐ ܚܕ ܟܠܝܐ، ܡܐ ܒܬ ܐܡܪܚ ܠܗ؟ ܒܬ ܐܡܪܚ ܛܠ ܕܝܗ ܗܘ. ܒܬ ܐܡܪܚ ܛܠ ܕܝܗ ܗܘ. ܐܘܪܙܐ ܝܠܗ، ܪܚܐ ܝܠܗ، ܒܬ ܐܡܪܚ ܠܗ ܗܘ. ܐܢ ܐܝܐ ܗܘ، ܫܘܦܐ ܕܝܗ ܡܐ ܦܝܫܐ؟ ܦܝܫܐ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܠܝܬܝܐ، ܚܕܢܝܐ، ܕܟܪܢܝܐ. ܕܪܝ ܠܗ ܠܝ ܦܘܠܚܢܐ ܡܘܬܪܢܐ، ܗܘ ܡܠܦܢܐ ܐܝܬܗ. ܐܝܬܘ. ܗܘ ܡܠܦܢܐ ܐܝܬܘ. ܗܘ ܡܠܦܢܐ ܐܝܬܘ. ܗܘ ܡܠܦܢܐ ܐܝܬܘ. ܐܘܐ ܗܘ ܥܒܕ ܠܗ ܠܝ ܛܐ ܢܩܒܬܢܝܐ. ܚܕ ܒܪܬܐ ܗܘ ܠܗ ܟܠܝܕܐ ܪܚܐ، ܟܣܚܐ ܪܚܐ، ܡܐ ܒܬ ܐܡܪܢ ܛܠܐ ܕܝܗ؟ ܒܬ ܐܡܪܢ ܛܠܐ ܕܝܗ ܗܝ. ܐܝ ܕܝܠܗ ܪܚܐ ܒܥܪܒܝ ܕܝܐܡܪܝ ܠܗ الغائب، ܕܝܠܗ ܦܪܨܘܦܐ ܬܠܝܬܝܐ ܗܘ ܛܐ ܐܘܪܙܐ، ܗܝ ܝܠܗ ܛܐ ܢܩܒܐ. ܗܘ ܛܐ ܐܘܪܙܐ، ܗܝ ܝܠܗ ܛܐ ܢܩܒܐ. ܗܘ ܝܠܗ ܛܐ ܐܘܪܙܐ ܘܗܝ ܝܠܗ ܛܐ ܢܩܒܐ. ܕܝܗ ܗܘ ܫܘܦܐ ܕܝܗ ܡܪܝܚܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ ܦܪܨܘܦܐ ܬܠܝܬܝܐ ܚܕܢܝܐ ܕܟܪܢܝܐ. ܚܕܢܝܐ ܕܟܪܢܝܐ. ܘܐܝܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܢܩܒܬܢܝܐ. ܗܝ ܒܕܪܢ ܠܗ ܟܦܬܚܡܐ ܡܘܬܪܢܐ. ܡܐ ܒܬ ܐܡܪܢ ܡܘܚܒ̈ܝ؟ ܒܬ ܐܡܪܢ ܗܝ ܡܠܦܢܝܬܐ ܐܝܬܗ. ܐܝܬܗ. ܗܝ ܡܠܦܢܝܬܐ ܐܝܬܗ. ܗܝ ܡܠܦܢܝܬܐ ܐܝܬܗ. ܐܝܐ ܗܘ ܒܕ ܥܒܕܢ ܣܓܝܐܢܝܐ ܦܝܫܐ ܗܢܘܢ. ܐܝܐ ܣܓܝܐܢܝܐ ܗܘ ܒܕ ܥܒܕܢ ܣܓܝܐܢܝܐ ܦܝܫܐ ܗܢܘܢ. ܗܘ ܒܕ ܥܒܕܢ ܣܓܝܐܢܝܐ ܦܝܫܐ ܗܢܘܢ. ܚܠܦܫܡܐ ܣܘܝܣܐ، ܚܠܦܫܡܐ ܡܦܪܫܐ ܕܝܗ ܫܘܦܐ ܕܝܗ ܗܢܘܢ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. ܣܓܝܐܢܝܐ ܕܟܪܢܝܐ. ܣܓܝܐܢܝܐ ܡܢ ܕܗܘ ܦܝܫܐ ܗܢܘܢ. ܫܘܦܐ ܕܗܢܘܢ ܐܟܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. ܣܓܝܐܢܝܐ ܕܟܪܢܝܐ. ܗܢܘܢ ܕܪܢ ܠܗ ܟܦܬܚܡܐ ܡܘܬܪܢܐ ܦܝܫܐ ܗܢܘܢ ܡܠܦܢ̈ܐ ܐܝܬܝܗܘܢ. ܗܢܘܢ ܡܠܦܢ̈ܐ ܐܝܬܝܗܘܢ. ܢܩܒܬܢܝܐ ܡܢ ܕܗܢܘܢ ܡܐ ܦܝܫܐ؟ ܦܝܫܐ ܗܢܝܢ. ܢܩܒܬܢܝܐ ܡܢ ܕܗܢܘܢ ܡܐ ܦܝܫܐ؟ ܦܝܫܐ ܗܢܝܢ. ܘܣܓܝܐܢܝܐ ܡܢ ܕܗܝ ܡܐ ܦܝܫܐ؟ ܦܝܫܐ ܗܢܝܢ. ܡܘܚܒ̈ܝ، ܐܡܪܝ ܛܠܘܟܘܢ ܠܐ ܡܨܢ ܐܡܪܢ ܣܓܝܐܢܝܐ ܡܢ ܕܗܘ ܦܝܫܐ ܗܢܝܢ، ܐܘ ܣܓܝܐܢܝܐ ܡܢ ܕܗܝ ܦܝܫܐ ܗܢܘܢ. ܠܐ. ܕܟܪܢܝܐ ܕܟܪܢܝܐ، ܘܢܩܒܬܢܝܐ ܢܩܒܬܢܝܐ. ܒܣ ܝܡܨܢ ܐܡܪܢ ܢܩܒܬܢܝܐ ܡܢ ܕܗܢܘܢ ܦܝܫܐ ܗܢܝܢ. ܕܟܪܢܝܐ ܡܢ ܕܗܢܘܢ ܦܝܫܐ ܗܢܝܢ. ܚܕܢܝܐ ܡܢ ܕܗܢܘܢ ܦܝܫܐ ܗܘ، ܐܘ ܚܕܢܝܐ ܡܢ ܕܗܢܝܢ ܦܝܫܐ ܗܝ. ܚܕܢܝܐ ܦܝܫܐ ܗܝ. ܗܝ ܗܢܝܢ ܒܕܪܢ ܠܗ ܟܦܬܚܡܐ ܡܘܬܪܢܐ ܦܝܫܐ ܗܢܝܢ ܡܠܦܢܝܬ̈ܐ ܐܝܬܝܗܝܢ. ܗܢܝܢ ܡܠܦܢ̈ܐ ܐܝܬܝܗܝܢ. ܫܘܦܐ ܕܗܢܝܢ ܐܟܐ ܡܐ ܝܠܗ ܡܘܚܒ̈ܝ؟ ܝܠܗ ܚܠܦܫܡܐ ܡܦܪܫܐ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܢܩܒܬܢܝܐ. ܣܓܝܐܢܝܐ ܢܩܒܬܢܝܐ. ܣܓܝܐܢܝܐ ܢܩܒܬܢܝܐ. ܐܝܕܢ ܦܪܨܘܦܐ ܬܠܝܬܝܐ ܡܐ ܦܝܫܐ؟ ܦܝܫܐ ܗܘ، ܗܝ، ܗܢܘܢ، ܗܢܝܢ. ܗܘ، ܗܝ، ܗܢܘܢ، ܗܢܝܢ. ܐܘܐ موضوع ܝܗܘܐ ܚܠܦܫܡܐ ܡܦܪܫܐ. ܦܪܩ ܠܢ ܡܢ ܕܝܗ، ܡܒܬܪ ܕܝܗ ܒܬ ܥܒܕܚ ܢܝܠ ܚܠܦܫܡܐ ܣܘܝܣܐ ܕܪܣܐ ܕܝܠܗ ܒܝܕܥܝܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ، ܘܛܠܒܢ ܡܢ ܡܪܝܐ ܐܠܗܐ ܕܗܘܝܬܘܢ ܡܦܪܡܐ ܠܐܗܐ ܕܪܫܐ ܛܝܡܢܐ ܘܡܦܪܡܐ.